नमस्कार मोबाइल टे कोनो जागा बैठी हो समझे ना ଆପଣଙ୍କର ଏଇଠି ଦୁଇଟା କେବଳ ଲାଗେ ହଁ ତାହେଲେ ଆମର ଅଞ୍ଜିରା ଦୁଇଟା ପାଣି ସୁଇଚ୍ ବାଲ୍ବ ଦୁଇଟା ଏଠି ରହିବ ମଝିରେ କନେକ୍ସନ୍ ରହିଲା ଆମେ ଚାହିଁଲେ ଏପଟକୁ କମେଇ ପାରିବା ଏପଟକୁ ବଢ଼େଇ ପାରିବା ଏପଟକୁ ଚାହିଁଲେ କମେଇ ପାରିବା ମୋ ପାଖକୁ ପାଖକୁ ଆସ୍ତେ ଆସ୍ତେ ଅପରେଟିଂ କରିପାରିବି ଆମେ ଜାଣିପାରିବା ଆରାମରେ କିଛି ଅସୁବିଧା ओला 4 इंच सुज भाई ନାହିଁ 4 ଇଞ୍ଚ ସୁଇଚ୍ ବାଲ୍ବ ଦୁଇଟା 20 ରୁ 25 ଫୁଟ ଗୋଟେ ଏଇଟା 3 ମ୍ୟାଡ଼ାମ୍ ପାଇଲ ନା ତମର ନୂଆଟା ନାଇଁ ନାଇଁ ତମର ତ 3 ଆମର 3 ଏଇଟା ଏଇଟା अरे बड़े बड़े होन ना, ना, तीन। जा लगे को ଏଇଟା 3 ଗୋଟେ 4 ଗୋଟେ जेटा बाहर पड़ो से जेटा बाहर पड़ो ना से ठीक थिबो ରହିବ ନା अब रहिला एटा एक्स्ट्रा लागे गोटे ନାଇଁ ଏଠି ନାହିଁ ଆଦୌ चारि तीन कोन देखो ହଁ ଏଇଟା 4 ଇଞ୍ଚିଆ ପଡ଼ିଛି ଏଇଟା 3 ଇଞ୍ଚିଆ ପଡ଼ିଛି पाइप मो भाल कथा ହଁ पछ ସେ ବାହାରକୁ ପାଇପ୍ କି ନେଇକି ବାହାରୁ ନା मो ड्राइंग कोन नाही तमे ताको धरि से यात्रा करियो के बम न के बुडी 24 मिनिट जे एटा पछ हम करछ ହେଲା एटी गोटे विजुअल लागियो केते इंच 4 ଇଞ୍ଚ 4 ଇଞ୍ଚ आ कोन से 4 ଇଞ୍ଚ हम को आज माल के पानी चलून एटा होते केते 4 इंच ଏଠି 3 ଇଞ୍ଚ ये केते देश के पास में खोले तो ହଁ ଏଇଟା ଥିଲା ଏସିବି ସେଇଟା ଥିଲା ଆପଣଙ୍କର हम ओटी साथ पकड़